በስመ አብ ወወልድ ወመንፈስ ቅዱስ አሐዱ አምላክ። መዝሙረ ዳዊት በዕለተ ቀዳም 131። ነዓ ኀቤየ ዳዊት ንጉሠ እስራኤል በዓለ መዝሙር ሠናይ ወጥዑመ ቃል ታለብወኒ ነገረ ወፍካሬ ኵሉ አምሳል ከመ እሰብሖ ለእግዚአብሔር ልዑል ወከመ እወድሳ ለማርያም ድንግል እንዘ እጸርሕ ወእብል። ተዘከሮ እግዚኦ ለዳዊት ወለኵሉ የውሀቱ ዘከመ መሐለ ለእግዚአብሔር ወበፅዐ ለአምላከ ያዕቆብ ከመ ኢይበውእ ውስተ ጽላሎተ ቤትየ ወከመ ኢየዐርፍ ውስተ ዐራተ ምስካብየ ወከመ ኢይሁብ ንዋመ ለአዕይንትየ ወኢድቃሰ ለቀራንብትየ ወኢዕረፍተ ለመላትሕየ እስከ እረክብ መካኖ ለእግዚአብሔር ወማኅደሮ ለአምላከ ያዕቆብ። ናሁ ሰማዕናሁ በኤፍራታ ወረከብናሁ ውስተ ኦመ ገዳም። ንበውእ እንከሰ ውስተ አብያቲሁ ለእግዚአብሔር ወንሰግድ ውስተ መካን ኀበ ቆመ እግረ እግዚእነ። ተንሥእ እግዚኦ ውስተ ዕረፍትከ አንተ ወታቦተ መቅደስከ። ካህናቲከ ይለብሱ ጽድቀ ወጻድቃኒከ ትፍሥሕተ ይትፌሥሑ። በእንተ ዳዊት ገብርከ ወኢትሚጥ ገጸከ እመሲሕከ። መሐለ እግዚአብሔር ለዳዊት በጽድቅ ወኢይነሥእ እስመ እምፍሬ ከርሥከ አነብር ዲበ መንበርከ። ለእመ ዐቀቡ ደቂቅከ ሕግየ ወሰምዑኒ ዘንተ ዘእሜህሮሙ ወደቂቆሙኒ እስከ ለዓለም ይነብሩ ዲበ መንበርከ። እስመ ኀረያ እግዚአብሔር ለጽዮን ወአብደራ ከመ ትኩኖ ማኅደሮ። ዛቲ ይእቲ ምዕራፍየ ለዓለም ዝየ አኀድር እስመ ኀረይክዋ። ለኤባራቲሃኒ ባርኮ እባርኮን ወለነዳያንሃኒ አጸግቦሙ እክለ ወለካህናቲሃኒ አለብሶሙ ሕይወተ። ወጻድቃኒሃኒ ትፍሥሕተ ይትፌሥሑ። ወበህየ አበቍል ቀርነ ለዳዊት ወአስተዴሉ ማኅቶተ ለመሲሕየ ወአለብሶሙ ኀፍረተ ለጸላእቱ ወቦቱ ይፈሪ ቅድሳትየ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። ናሁ ሠናይ ወናሁ አዳም ሶበ ይሄልዉ አኀው ኅቡረ። ከመ ዕፍረት ዘይውሕዝ እምርእሱ እስከ ጽሕሙ ጽሕሙ ለአሮን ዘይወርድ ዲበ ህባነ መልበሱ ወከመ ጠለ አርሞንኤም ዘይወርድ ዲበ አድባረ ጽዮን። እስመ ህየ አዘዘ እግዚአብሔር በረከቶ ወሕይወተ እምይእዜ ወእስከ ለዓለም። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። ናሁ ይባርክዎ ለእግዚአብሔር ኵሎሙ አግብርተ እግዚአብሔር እለ ይቀውሙ ውስተ ቤተ እግዚአብሔር ውስተ ዐጸደ ቤተ አምላክነ። በሌሊት አንሥኡ እደዊክሙ በቤተ መቅደስ ወባርክዎ ለእግዚአብሔር። ይባርክ እግዚአብሔር እምጽዮን ዘገብረ ሰማየ ወምድረ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። ሰብሑ ለስመ እግዚአብሔር ሰብሕዎ አግብርቲሁ ለእግዚአብሔር እለ ይቀውሙ ውስተ ቤተ እግዚአብሔር ውስተ ዐጸደ ቤተ አምላክነ። ሰብሕዎ ለእግዚአብሔር እስመ ኄር እግዚአብሔር ወዘምሩ ለስሙ እስመ ሠናይ። እስመ ለያዕቆብ ኀረዮ ለእግዚአብሔር ወለእስራኤልኒ ሎቱ ለርስቱ። እስመ አነ አእመርኩ ከመ ዐቢይ እግዚአብሔር ወአምላክኒ እምኵሉ አማልክት። ኵሎ ዘፈቀደ ገብረ እግዚአብሔር በሰማይኒ ወበምድርኒ በባሕርኒ ወኵሉ ቀላያት። ያዐርግ ደመናተ እምአጽናፈ ምድር። ወገብረ መብረቀ ለጊዜ ዝናም ዘያወፅኦሙ ለነፋሳት እመዛግብቲሆሙ። ዘቀተለ ኵሎ በኵሮሙ ለግብፅ እምሰብእ ወእስከ እንስሳ። ፈነወ ተአምረ ወመንክረ ማእከለኪ ግብፅ ላዕለ ፈርዖን ወላዕለ አግብርቲሁ። ዘቀተለ አሕዛበ ብዙኃነ ወቀተለ ነገሥተ ጽኑዓነ ለሴዎን ንጉሠ አሞራውያን ወለዐግ ንጉሠ ባሳን ወለኵሎሙ ነገሥተ ከነዓን። ወወሀቦሙ ምድረ ርስተ ርስተ እስራኤል ገብሩ። ስምከ እግዚኦ ለዓለመ ዓለም ወዝክርከኒ ለትውልደ ትውልድ። እስመ ይኰንን እግዚአብሔር ሕዝቦ ወይትናበብ በእንተ አግብርቲሁ። አማልክቲሆሙ ለአሕዛብ ዘወርቅ ወዘብሩር ግብረ እደ እጓለ እመሕያው። አፍ ቦሙ ወኢይነቡ ዓይን ቦሙ ወኢይሬእዩ እዝን ቦሙ ወኢይሰምዑ አንፍ ቦሙ ወኢያጸንዑ እድ ቦሙ ወኢይገሱ እግር ቦሙ ወኢየሐውሩ ወኢይነቡ በገራህቶሙ ወአልቦ መንፈስ ውስተ አፉሆሙ። ከማሆሙ ለይኩኑ ኵሎሙ እለ ገብርዎሙ ወኵሎሙ እለ ይትአመኑ ቦሙ። ቤተ እስራኤል ባርክዎ ለእግዚአብሔር ቤተ አሮን ባርክዎ ለእግዚአብሔር ቤተ ሌዊ ባርክዎ ለእግዚአብሔር እለ ትፈርህዎ ለእግዚአብሔር ባርክዎ ለእግዚአብሔር። ቡሩክ እግዚአብሔር በጽዮን ዘየኀድር ውስተ ኢየሩሳሌም። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። ግነዩ ለእግዚአብሔር እስመ ኄር እስመ ለዓለም ምሕረቱ። ግነዩ ለአምላከ አማልክት እስመ ለዓለም ምሕረቱ። ግነዩ ለእግዚአ አጋእዝት እስመ ለዓለም ምሕረቱ። ዘገብረ ዐቢየ ወመንክረ ባሕቲቱ እስመ ለዓለም ምሕረቱ። ዘገብረ ሰማያተ በጥበቡ እስመ ለዓለም ምሕረቱ። ዘአጽንዓ ለምድር በማይ እስመ ለዓለም ምሕረቱ። ዘገብረ ብርሃናተ ዐበይተ ባሕቲቱ እስመ ለዓለም ምሕረቱ። ለፀሐይ ዘአኰነኖ መዓልተ እስመ ለዓለም ምሕረቱ። ለወርኅ ወለከዋክብት ዘአኰነኖሙ ሌሊተ እስመ ለዓለም ምሕረቱ። ዘቀተሎሙ ለግብፅ ምስለ በኵሮሙ እስመ ለዓለም ምሕረቱ። ወአውፅኦሙ ለእስራኤል እማእከሎሙ እስመ ለዓለም ምሕረቱ። በእድ ጽንዕት ወመዝራዕት ልዕልት እስመ ለዓለም ምሕረቱ። ዘነፈቃ ለባሕረ ኤርትራ ወከፈላ እስመ ለዓለም ምሕረቱ። ወአውፅኦሙ ለእስራኤል እንተ ማእከላ እስመ ለዓለም ምሕረቱ። ዘነጽሖ ለፈርዖን ወለኃይሉ ውስተ ባሕረ ኤርትራ እስመ ለዓለም ምሕረቱ። ወአውፅኦሙ ለሕዝቡ ውስተ ገዳም እስመ ለዓለም ምሕረቱ። ዘአውፅአ ማየ እምኰኵሕ እስመ ለዓለም ምሕረቱ። ዘቀተለ ነገሥተ ዐበይተ እስመ ለዓለም ምሕረቱ። ወቀተለ ነገሥተ ጽኑዓነ እስመ ለዓለም ምሕረቱ። ለሴዎን ንጉሠ አሞራውያን እስመ ለዓለም ምሕረቱ። ወለዐግ ንጉሠ ባሳን እስመ ለዓለም ምሕረቱ። ወወሀበ ምድሮሙ ርስተ እስመ ለዓለም ምሕረቱ። ርስተ እስራኤል ገብሩ እስመ ለዓለም ምሕረቱ። እስመ ተዘከረነ እግዚአብሔር በሕማምነ እስመ ለዓለም ምሕረቱ። ወአድኀነነ እምእደ ፀርነ እስመ ለዓለም ምሕረቱ። ዘይሁብ ሲሳየ ለኵሉ ዘሥጋ እስመ ለዓለም ምሕረቱ። ግነዩ ለአምላከ ሰማይ እስመ ለዓለም ምሕረቱ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። ውስተ አፍላገ ባቢሎን ህየ ነበርነ ወበከይነ ሶበ ተዘከርናሃ ለጽዮን። ውስተ ኵሓቲሃ ሰቀልነ ዕንዝራቲነ እስመ በህየ ተስእሉነ እለ ፄወዉነ ነገረ ማሕሌት ወእለሂ ይወስዱነ ይቤሉነ ኅልዩ ለነ መኃልያ ለጽዮን። እፎ ነሐሊ ማሕሌተ እግዚአብሔር በምድር መችር። እመሰ ረሳዕኩኪ ኢየሩሳሌም ለትርስዐኒ የማንየ። ወይጥቃዕ ልሳንየ በጕርዔየ ለእመ ኢተዘከርኩኪ ወለእመ ኢበጻዕኩ ለኢየሩሳሌም በቀዳሚ ትፍሥሕትየ። ተዘከሮሙ እግዚኦ ለደቂቀ ኤዶም በዕለተ ኢየሩሳሌም እለ ይብሉ ተክዕወ ወተሰውጠ እስከ መሠረታቲሃ። ወለተ ባቢሎን ኅስርት። ብፁዕ ዘይትበቀለኪ በቀለ ተበቀልከነ ወብፁዕ ዘይእኅዞሙ ለደቂቅኪ ወይነጽሖሙ ውስተ ኰኵሕ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። እገኒ ለከ እግዚኦ በኵሉ ልብየ እስመ ሰማዕከኒ ኵሎ ቃለ አፉየ። በቅድመ መላእክቲከ እዜምር ለከ ወእሰግድ ውስተ ጽርሐ መቅደስከ ወእገኒ ለስምከ በምሕረትከ ወጽድቅከ እስመ አዕበይከ ዲበ ኵሉ ስመከ ቅዱሰ። አመ ዕለተ እጼውዐከ ፍጡነ ስምዓኒ። ብዙኀ አጽናዕካ ለነፍስየ በኃይልከ። ይገንዩ ለከ እግዚኦ ኵሎሙ ነገሥተ ምድር እስመ ሰምዑ ኵሎ ቃለ አፉከ ወየሐልዩ በስብሐተ እግዚአብሔር እስመ ዐቢይ ግብረ እግዚአብሔር። እስመ ልዑል እግዚአብሔር ወይሬኢ ዘበታሕቱ ወለንጉሥኒ እምርሑቅ የአምሮ። እመኒ ሖርኩ ማእከለ ምንዳቤ አንተ ታሐውየኒ። ዲበ መዓተ አሕዛብ ሰፋሕከ እደዊየ ወአድኀነኒ የማንከ ወእግዚአብሔር ይትበቀል ሊተ። እግዚኦ ሣህልከ ለዓለም እግዚኦ ተግባረ እደዊከ ይትሀየይ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። እግዚኦ አመከርከኒ ወአእመርከኒ። አንተ ተአምር ንብረትየ ወተንሥኦትየ ወአንተ ተአምር ኵሎ ሕሊና ልብየ እምርሑቅ። ፍኖትየ ወአሰርየ አንተ ቀጻዕከ ኵሎ ፍናውየ አንተ አቅደምከ አእምሮ። ከመ አልቦ ቃለ ዐመፃ ውስተ ልሳንየ። ናሁ አንተ እግዚኦ አእመርከ ኵሎ ዘቀዳሚ ወዘደኃሪ። አንተ ፈጠርከኒ ወወደይከ እዴከ ላዕሌየ። ተነክረ አእምሮትከ በላዕሌየ። ጸንዐተኒ ወኢይምስሌሃ። አይቴኑ አሐውር እመንፈስከ ወአይቴ እጐይይ እምቅድመ ገጽከ። እመኒ ዐረጉ ሰማየ ህየኒ አንተ ወእመኒ ወረድኩ ውስተ ቀላይ ህየኒ ሀሎከ። ወእመኒ ነሣእኩ ክንፈ ከመ ንስር ወሰረርኩ እስከ ማኅለቅተ ባሕር ህየኒ እዴከ ትመርሐኒ ወታነብረኒ የማንከ። ወእቤ ጽልመትኑ እንጋ ትሄደኒ ወሌሊትኒ ብሩህ ውስተ ስፍስትየ። እስመ ጽልመትኒ ኢይጸልም በኀቤከ ወሌሊትኒ ብሩህ ከመ መዓልት በአምጣነ ጽልመታ ከማሁ ብርሃና። እስመ አንተ ፈጠርከ ኵልያትየ እግዚኦ ወተወከፍከኒ ከመ አእምር። እገኒ ለከ እግዚኦ እስመ ግሩም ተሰባሕከ። መንክር ግብርከ ወነፍስየ ትጤይቆ ጥቀ። ወኢይትኀባእ እምኔከ አዕጽምትየ ዘገበርከ በኅቡእ ወኢአካልየ በመትሕተ ምድር። ወዘሂ ገበርከ ርእያ አዕይንቲከ ወኵሉ ይጸሐፍ ውስተ መጽሐፍከ። መዓልተ ይትፈጠሩ ወኢይሄሉ እንከ አሐዱ እምኔሆሙ። ወበኀቤሰ ፈድፋደ ክቡራን አርዑትከ እግዚኦ ወፈድፋደ ጸንዑ ቀደምቶሙ ወኍልቆሙ ኆፃ ይበዝኁ። ተንሣእኩ ዓዲ ሀሎኩ ምስሌከ። እመሰ ቀተልኮሙ ለኃጥኣን እግዚኦ ዕድወ ደም ተገሐሡ እምኔየ። እስመ ይዘሀሩ በሕሊናሆሙ ወይነሥእዎን ለአህጉሪከ በከንቱ። አኮኑ ጸላእትከ ጸላእኩ እግዚኦ ወተመንሰኩ በእንተ ፀርከ ፈጽሞ ጽልአ ጸላእክዎሙ ወኮኑኒ ፀርየ። ፍትነኒ እግዚኦ ወአመክር ልብየ። አመክረኒ ወርኢ ፍናውየ ወርኢ እመ ተረክበ ዐመፃ በላዕሌየ ወምርሐኒ ፍኖተ ዘለዓለም። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። አድኅነኒ እግዚኦ እምብእሲ እኩይ ወእምሰብእ ዐማፂ ባልሐኒ። እለ ዐመፃ መከሩ በልቦሙ ኵሎ አሚረ ይረውዱኒ ይቅትሉኒ። ወአብልዑ ልሳኖሙ ከመ አርዌ ምድር ኅምዘ አርዌ ምድር ታሕተ ከናፍሪሆሙ። ዕቀበኒ እግዚኦ እምእደ ኃጥኣን ወእምብእሲ ዐማፂ አድኅነኒ። እለ መከሩ ያዕቅጹ በከይድየ ወሀቡ ሊተ መሥገርተ ዕቡያን። ወሰተሩ አሕባለ መሣግር ለእገርየ ወአንበሩ ዕቅፍተ ውስተ ፍኖትየ። ወእቤሎ ለእግዚአብሔር አምላኪየ አንተ ወአጽምዓኒ ቃለ ስእለትየ። እግዚኦ እግዚኦ ኃይልየ መድኃኒትየ ሰወርከኒ በዕለተ ቀትል መልዕልተ ርእስየ። ኢትመጥወኒ እግዚኦ እምፍትወትየ ለኃጥኣን። ተማከሩ ላዕሌየ ወኢትኅድገኒ ከመ ኢይዘሃሩ ርእሰ ማዕገቶሙ ወጻማ ከናፍሪሆሙ ይድፍኖሙ። ወይደቅ ላዕሌሆሙ አፍሓመ እሳት ወትንጽሖሙ ውስተ ምድር በምንዳቤ ከመ ኢይክሀሉ ቀዊመ። ብእሲ ነባቢ ኢያረትዕ በዲበ ምድር ወለብእሲ ዐማፂ ንዕዎ እኪተ ለአማስንዎ። አእመርኩ ከመ ይገብር እግዚአብሔር ኵነኔ ለነዳያን ወፍትሐ ለምስኪናን። ወባሕቱ ጻድቃን ይገንዩ ለስምከ ወይነብሩ ራትዓን ቅድመ ገጽከ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። እግዚኦ ጸራኅኩ ኀቤከ ስምዓኒ ወአጽምዕ ቃለ ስእለትየ ዘጸራኅኩ ኀቤከ። ተወከፈኒ ጸሎትየ ከመ ዕጣን በቅድሜከ አንሥኣ እደውየ መሥዋዕተ ሠርክ። ሢም እግዚኦ ዐቃቤ ለአፉየ ወማዕጾ ዘዐቅም ለከናፍርየ። ኢትሚጦ ለልብየ ውስተ ነገረ እኩይ ለአመክንዮ ምክንያት ለኃጢአት ምስለ ሰብእ ገበርተ ዐመፃ ወኢይትኀበር ምስለ ኅሩያኒሆሙ። ገሥጸኒ በጽድቅ ወተዛለፈኒ በምሕረት ወቅብአ ኃጥኣንሰ ኢትቀባእ ርእስየ። እስመ ዓዲ ጸሎትየኒ ከመ ኢትሣሀሎሙ ተሰጥሙ በጥቃ ኰኵሕ ጽኑዓኒሆሙ። ሰምዑኒ ቃልየ እስመ ተክህለኒ ከመ ገዝፈ ምድር ተሠጥቁ በዲበ ምድር ወተዘርወ አዕጽምቲሆሙ በኀበ ሲኦል። እስመ ኀቤከ እግዚኦ አዕይንትየ ብከ ተወከልኩ ኢታውፅኣ ለነፍስየ። ዕቀበኒ እመሥገርት እንተ ኀብኡ ሊተ ወእማዕቀፎሙ ለገበርተ ዐመፃ። ለይደቁ ውስተ መሥገርቶሙ ኃጥኣን እስከ አኀልፍ አነ ባሕቲትየ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም።